ये सुकुटी कहती छेली गयो नालो बुदा गयो ତମେ ଶୁଭୁନି କିଓ मते गुटे कांडर कुकुर मुति रेकी सुबुनी बे କୁକୁର ମୁତିଛି मो डिस्प्ले कटी आइछि ତାର ଜୋର କହେ ପଡିବ हां ମୁଁ କହୁଛି ରଜା କହିଲେ ତାଙ୍କ ଏକମାତ୍ର କନ୍ୟାର ବିବାହ ଘର ओहो ताको कन्या रे विवाह जिमिति सुकुटी लागुची मु बाहरची ନା हां ତ ତମେ ତ रा म समुद्री पथर बइछि हाँ। समुद्री नमस्कार ओइति भागा उच्चा मते बसै देउ ଆଚ୍ଛା ନନା ଆଉ ଗୋଟେ ସମୁଦ୍ରୀ ମାନେ ନାହିଁ ହୁଙ୍କା ଉପରେ ବଇଛି ସମୁଦ୍ରୀ ମାନେ ବେଶୀ ନଜର ନା କରୁଛି ମୋର ଗୁଚ୍ଛେ ଗୋଟେ ସମୁଦ୍ରୀ ଭାଇରା କଣ୍ଠି କଣ ଯାହା କହିବୁ ଜୋରୁ କହିବୁ ମୋ କହିବା କଥା ଯେ ତମର ଆଉ କେତେ ବର୍ଷ ହେଲା ବର୍ତ୍ତମାନ ମୋର 3 କୁଡ଼ି ହାବ ତିନି କୋଡି ହାପ ହଁ ଆହୁରି ବାହା ହେବାକୁ ମନ ହଉଛି ନା କେତେଟା ବାହାଇଛି ଜାଣିଛୁ କେତେଟା 5 ମିଶେଷ 4 ଶେଷ ମାନେ 4ଟା ମରିଗଲେ ବେ ମରିଗଲେ ମୋ ମାଇପ ମରିଗଲା ତୁ କଂସ ଭଳିଆ ହସୁଛୁ ତୁ ବାହାର ତୋ ମାଇପ ମରିବ ଆଚ୍ଛା ନଣ୍ଡା ହଁ କେମିତି କଣ ସବୁ ଗୋଟେ ଗଲେ କେମିତି କହିଲ କହିଲ ଏକ ନମ୍ବର ତୁଇ ମୋର କେମିତି ଗଲା ଜାଣିଛୁ କେମିତି ବାନଗା ଟ୍ରେନ ଦୁର୍ଘଟଣାରେ ଗୋଟେ କଟିଗଲା ବେ ଖାଇକି ସାରା ଯୋଉ ମାଂସ ଓ ନଣ୍ଡା ସେ ଯୋଉ ମୁଠି ଟିକେ ସ୍ତ୍ରୀ ଲୋକ ସେଇଟା ତମ ସ୍ତ୍ରୀ ନା ସେଇଟା 2.5 କୁଇଣ୍ଟାଲ ଥିଲା ବେ କେତେ କଣ ତମେ ନ ଖାଇକି ତାକୁ ଦେଇଥିଲ ଖାଇକି ସେ ଚାଲିଗଲା ଆଚ୍ଛା ଆ ଦିନ ପରେ ଚାକୁ ବାହାନି ହଁ ହଁ ଘରକୁ ଆସି ଦେଖିଲା ବେଳେ ମୋ ଦ୍ୱିତୀୟ ମାଇପ ଆଉ ନାହିଁ କୋଉଠି ବାପରୁ ଯାଇଛି ନା ଆଉ ତାକୁ ଧାନ କଟା ମେସିନ ବାଲା ନେଇକି ପଳେଇଛି ହଁ? କିଏ ଭାଇଦାର ଅଛି ମୁଁ ତମେ ଭାଇଦାର ଅଛି କେମିତି କଣ ଭାଇଦାର ଅଛି କହିଲ ଏ ଧାନ କଟା ପଇସା 6000 ନେଇକି ପଳେଇଛି ସାର୍ ହେ ଭଗବାନ ନଣ୍ଡା ତମ ସ୍ତ୍ରୀଟା ହେଲାନି ନା ତମ ପଇସା ପାଇଁ ତମେ ଏମିତି ହଉଛ 400 ଟଙ୍କା ଦେଇଥିଲେ ପଠେଇ ଦେଇଛନ୍ତି ଯାହା କହିଛି ସାର୍ ବ୍ରାହ୍ମଣ ଲୋକ ଆଉ 4 ନମ୍ବର ଚାକୁ ବାହାନି ହଁ এই শুকুটার বাড়ি তো হাসি কল তো বামর সমুদ্র যাব ଇଲୋ ନଣ୍ଡା হ্যাঁ ତୁ ବାଡିର କାହାକୁ ବାହାରିଲ গরম সমুদ্র বইছে পটে পচারে এই সমুদ্র কোন না কম ইয়ে লো বাপলু যুদ্ধ করি উড়া এ সমুদ্র হো কোন 4 নম্বর ব্রাহ্মণ তোর কাকু আনতে আপন কইলে দেখি মতে বাবু মরিয়া না করে দিল তু কইলি শুকুটা ତ 4 ନମ୍ବରରେ ବାହା ହେଇଛ ମାନେ ତମେ ଏକ ବୃକ୍ଷକୁ ବାହା ହେଇଛ हाँ हाँ भोजा भोजा ହୁଁ है बुखे को कौन की बुखे ବୃକ୍ଷ ତ हाँ ନିଶ୍ଚିତ ଭାବରେ କଇଆ ଗଛ हाँ कन्या थाने तो मैं को घटा करी खाई हो ଆଉ ତମେ କୋଳି हाँ ଆଉ उन्हें खाई में थोड़ा होगी खाई ଆଉ କି ଗଛ सारा अच्छी को आज ତମେ ବି ସାର ଗଛ ବାହା ହେଇଥିଲ आप पंचम वाले चाकू बहाने ଆଚ୍ଛା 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 कनो कनो ବାହା ପର୍ବ ଚାଲିଛି ଆଉ सुकुटी बसी तू पाड़ी दे मो बंद होउची ଆଚ୍ଛା କାହାକୁ ବାହା ହେଲ ଶେଷ ଶେଷ ହଁ 3 लाख टका दी मते देले ତମକୁ हाँ ତମକୁ 3 ଲକ୍ଷ ଦେଲେ आ संगे दीटा दिन छ दे ହଁ सुनो କଣ ଦେଇଥିଲ କହିଲ ओइ ना जानो कन्या दीटा उंडिया झा भी କଣ ଫ୍ରି यही वाला दीटा उंडिया झा नहीं कर ମାନେ ତମେ ଯାହାକୁ ବାହା ହେଇଛ ସେ ଛୁଆ ନେଇକି ଆଇଛି देखो दी जण कुंडा कुंडी हेले ठीक हने पुआ मरे चाकरी कोला ठीक ହଁ ନନା କୁହ ଚାକିରି କଲାଣି ଦି ପୁଅ ଚାକିରି କଲେଣି हाँ ଦି ପୁଅ ଚାକିରି କଲେଣି हाँ ବାପାରେ ଆଚ୍ଛା ବଡ ପୁଅ କଣ କରୁଛି କହିଲ बड़ कोटा कहाँ कहाँ बुली की बिलो फुटो ହେଇ! କଣ ଫୁଟଉଛି हाँ गारे बेस टिकाला बुरिंग करजी ବୋରିଂ କରୁଛି आ सान कोटा मर कम ना कर ସେଇ ଯୋଉ ତାଙ୍କ ଜଣଙ୍କ ବିଲନାଟି ବୋରିଂ ପଡିଛି ମତେ କାହାର सेटा सेटा मोर ପୁଅ ଭଲ କାଢୁଛି ପାଣି ଆଉ आ यही भले म सान को हेला कोजी बापा ହେଁ? मोहर मांडा हने से की चाकरी करजी जान ହୁଁ से बिला आंगुली दउछ ହୋଇ हां ମାଡ ଗୋଟେ ତଳେ ପଡି ଜାଣିଛୁ ନା କଣ ଆଙ୍ଗୁଳି ଦଉଛି ବିଳର हाँ गारे धान मंगा हलो चलो जे कोठी ଅହ ତ ପୁଅ ଧାନ ମାଗୁଛି सुकुटी या धान भांगनी बिपेलो चावल खाउछि बस सुकुटा मुका गीत बुझान ତମେ ଗୀତ ଗାଇବ हां ଶିଖୁଛ ଗୀତ मोर सब
আলবম ভজন আলবম ভজন হ্যাঁ বাবা গাও কি শুন রসিকিয়া ননা সাটা দাও ঢিলা ঢিলা সাটা দাও আলু ঢিলা সাটা দাও ঢিলা ঢিলা সাটা দাও আলু ঢিলা ও দাও ঢিলাই বলা কাকরিয়া ধুয়া দিলা কাকরিয়া ধুয়া দিলা বে শুকুরহাট তো দোকানে ভুলিতে পারছি না বে পিপুড়ি বাড়ি যাবে ঢাকুড়ি দেবে জয় রাজা বসিত মঙ্গল হরি বল পিতা মাইকো মরিয়ে লাগি জয় বাবুর হ্যাঁ জয় হেতরা পকেদিন হেরম পকেদিন না অগস্ট 15 পকে দিলা কোন পকে দিন আচ্ছা আজকে পকে ওই সেগুলা মঙ্গনাড়ি অন্ডা খাইতে তোর পকে জয়